ກໍໄປ ໄມ່ຕ້ອງຢູ່ດ້ວຍກັນຫຼອກຄັບ ເນາະ. ມັນຈະຄ່ອຍມີຄວາມສຸກຄັບ. ໄປມີຄວາມສຸກ ຄຸນຈະໄປມີຄວາມສຸກກັບໃຄ ຄຸນກໍໄປ ຄຸນໄມ່ຕ້ອງຢູ່ນະຄັບ. ພໍເຮົາອອກມາພູດ ຄຸນກໍບອກວ່າເປັນປະເດັນດຣາມ່າ ຫາແຕ່ເລື່ອງດຣາມ່າມາພູດ. ພໍ່ພູຊັດກັບເລື່ອງປະເດັນດຣາມ່າ ຖ້າເຈົ້າບໍ່ພໍໃຈ ບໍ່ມັກ ກະບໍ່ຕ້ອງຕິດຕາມ ຈະໄປກະໄປໂລດ. ຂາດພວກເຈົ້າຄົນທີ່ຫົວຄິດແບບນີ້ຈັກ 100 200 ຄົນ ຂ້ອຍບໍ່ແຄ ຜູ້ຕິດຕາມຂ້ອຍເປັນ 6-7 ແສນຄົນ. ປະເດັນດຣາມ່າ ບອກໃຫ້ທິດາລາວກາບແມ່ແດ່ ຢ່າສູ່ໄປກາບພໍ່ເຖົ້າແມ່ເຖົ້າຫຼາຍ ວ່າຊັ້ນເດ. ທັກທາຍສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ. ບໍ່ຄິດບໍ່ຝັນວ່າພວກເຮົາກຳລັງມ່ວນ ກຳລັງຊື່ນ ກຳລັງຊື່ນມື່ນຊື່ນຊົມໃນວິວທິວທັດພາບບັນຍາກາດບ້ານນ້ອງທິດາລາວ ບ້ານນ້ອງປາດຖະໜາຢູ່ທີ່ຄຳມ່ວນ ແລ້ວກະບ້ານນາຮີ ທີ່ເພິ່ນໄປຖ່າຍທຳລະຄອນສັ້ນເລື່ອງໃໝ່. ກະຄິດວ່າທຸກຄົນຈະໃສ່ໃຈແຕ່ເລື່ອງສະໜຸກສະໜານ ແຕ່ເລື່ອງອົບອຸ່ນຫົວໃຈ, ແຕ່ມັນຍັງຈະມີຈຳພວກໜຶ່ງທີ່ເນາະ ມາຈັບຜິດແຕ່ນ້ອງທິດາລາວ ມາຈັບຜິດແຕ່ພໍ່ພູສີວິໄລ. ວິນາທີແລກທີ່ນ້ອງກ້າວຂາເຂົ້າໄປທີ່ເຮືອນຊານບ້ານຊ່ອງ ນ້ອງກໍໄດ້ໄປກາບໄປໄຫວ້ພໍ່ເຖົ້າແມ່ເຖົ້າວ່າຊັ້ນເດ. ແຕ່ບໍ່ເຫັນພາບບັນຍາກາດນ້ອງໄປກາບແມ່ແດ່ຈັກເທື່ອ, ກໍເລີຍວ່າຈັບເອົາໂຕນີ້ມາເປັນປະເດັນດຣາມ່າ ມາເວົ້າມາວ່າ ມາຕຳໜິຕິເຕືອນພໍ່ພູສີວິໄລແຮງ ວ່ານ້ອງຫັ້ນບໍ່ຮູ້ສຳມາຄາລະວະ ກາບແຕ່ພໍ່ເຖົ້າແມ່ເຖົ້າ, ພໍ່ເຖົ້າແມ່ເຖົ້າບໍ່ໄດ້ລ້ຽງ ບໍ່ໄດ້ເກືອ ບໍ່ໄດ້ກຳເນີດເກີດນ້ອງຂຶ້ນມາວ່າຊັ້ນເດ. ຄວນຈະໄປກາບແມ່ພຸ້ນ. ຄວາມຈິງແລ້ວນະ ກາບແມ່ກໍໄດ້, ກາບພໍ່ເຖົ້າແມ່ເຖົ້າກໍຖືກຕ້ອງເນາະ. ໃນສັດຈະທຳຄວາມເປັນຈິງ, ຜູ້ທີ່ມີອາຍຸແກ່ທີ່ສຸດ, ຜູ້ທີ່ເຖົ້າທີ່ສຸດໃນບ້ານ, ເຂົາເອີ້ນວ່າພະໃນບ້ານ. ເຮົາຜູ້ເປັນລູກເປັນຫຼານ ຈະກາບພໍ່ເຖົ້າແມ່ເຖົ້າ ມັນກໍຖືກຕ້ອງແລ້ວ. ບໍ່ຈຳເປັນຕ້ອງໄດ້ໄປກາບເບິດທຸກຄົນ. ຍົກຕົວຢ່າງວ່າຂ້ອຍເປັນຫຼານ, ຂ້ອຍກັບບ້ານນອກຂ້ອຍ, ຊິໃຫ້ຂ້ອຍໄປກາບໝົດທຸກຄົນ ມັນກໍບໍ່ເປັນຕິບໍ? ກາບແມ່ແດ່, ກາບພໍ່ເຖົ້າ, ກາບແມ່ເຖົ້າ, ກາບລຸງປ້າອາວອາໝົດສູ່ຜູ້ສູ່ຄົນ, ເປັນບ້າບໍ? ມີຄົນມາຄອມເມັນຢ່າງແຮງວ່າບໍ່ມັກນ້ອງທິດາລາວ, ຢາກໃຫ້ນ້ອງທິດາລາວກາບແມ່, ເຮັດແບບນັ້ນມັນບໍ່ຖືກ, ມັນຊິເປັນບົງເປັນບາບ ກໍວ່າໄປວ່າຊັ້ນເດ. ພໍ່ພູກໍອອກມາອະທິບາຍ, ອອກມາອະທິບາຍວ່າເປັນຫຍັງຕ້ອງກາບພໍ່ເຖົ້າກາບແມ່ເຖົ້າທຸກຄັ້ງທີ່ໄດ້ເຫັນກັນ, ໄດ້ພົບໄດ້ພໍ້ກັນ, ອະທິບາຍ. ສຳຜັດວ່າເກີດດຣາມ່າຊ້ອນດຣາມ່າ, ກ່າວຫາວ່າພໍ່ພູປົກປ້ອງລູກສາວ, ຊັກຈູງໃຫ້ລູກສາວໄປແນວທາງທີ່ບໍ່ດີວ່າຊັ້ນເດ. ເວນກຳຂອງແມ່ນີ້ມັນໜັກໜາສາກັນໄດ໋. ອ້າວ ເຈດຕະນາຂອງນ້ອງທິດາລາວກັບເຈດຕະນາຂອງພໍ່ພູ ເຂົາບໍ່ໄດ້ມອງເຖິງເລື່ອງນັ້ນ, ເຂົາບໍ່ໄດ້ຖືເອົາເລື່ອງນັ້ນວ່າໂທດໂກດເຄືອງ. ການທີ່ນ້ອງໄປກາບພໍ່ເຖົ້າແມ່ເຖົ້າສ່ຳນັ້ນມັນກໍແລ້ວແລ້ວ. ຜູ້ໃຫຍ່ທີ່ສຸດຢູ່ໃນຕະກູນນະນະ, ຜູ້ເຖົ້ານະ. ອັນເລື່ອງກາບພໍ່ກາບແມ່ເອົາໄວ້ທີຫຼັງກໍໄດ້. ຖາມວ່າຈຳເປັນໜັກບໍ່? ມັນກໍຈຳເປັນເນາະ. ແຕ່ນ້ອງມາກາບພໍ່ເຖົ້າແມ່ເຖົ້າ ນັ້ນກໍຄືພະຜູ້ໃຫຍ່ທີ່ສຸດໃນບ້ານແລ້ວ, ກໍສ່ຳກາບທຸກຄົນໃນບ້ານແລ້ວລະ. ແລ້ວບາງຄັ້ງນ້ອງກໍກາບແມ່, ແຕ່ມັນກໍບໍ່ໄດ້ຖ່າຍຄລິບອອກມາເລັດລ້ອນ, ບໍ່ໄດ້ຖ່າຍຮູບອອກມາບາງຄັ້ງຫັ້ນນະເນາະ ທ່ານຜູ້ຊົມເອີຍ. ເພາະສະນັ້ນເຮົາບໍ່ຕ້ອງໄປຈັບຜິດວ່າເປັນຫຍັງຄືບໍ່ກາບແມ່, ເປັນຫຍັງຄືບໍ່ກາບພໍ່, ເປັນຫຍັງຕ້ອງໄປກາບແຕ່ນູ້ນນີ້ນັ້ນ. ຢ່າສູ່ໄປຈັບຜິດໂຕນັ້ນ. ນ້ອງເຮັດມາໄດ້ສ່ຳນີ້ ມັນກໍຢູ່ໃນຄອງ, ມັນກໍຢູ່ໃນຮີດຄອງນອງທຳແລ້ວເດ ທ່ານຜູ້ຊົມເອີຍ. ຄືວ່າແຫຼະ ຄົນມັນບໍ່ມັກ ເຮັດແນວໃດມັນກໍບໍ່ມັກ. ສຳລັບພວກເຮົານີ້ ຄົນເຮົາມັນມັກ, ນ້ອງຈະເຮັດແນວໃດ ເຮົາກໍຖືວ່າເປັນເລື່ອງດີໄປໝົດແຫຼະ. ນ້ອງຈະດີດຈະດົງຈະດ່າວ ນ້ອງຊິວ່າຫຍັງ ເຮົາກໍພໍເພິ່ງພໍໃຈ. ພໍ່ພູສີວິໄລກໍເລີຍວ່າອອກມາຕອບ, ອອກມາອັດຄລິບອະທິບາຍໃສ່ ການທີ່ພໍ່ພູປົກປ້ອງລູກ ບໍ່ໃຫ້ລູກກາບແມ່ນັ້ນ ບໍ່ແມ່ນວ່າບໍ່ໃຫ້ລູກກາບແມ່, ມັນອີງຕາມສະຖານະການ. ບອກວ່າຄັນພໍ່ພູເຮັດແບບນີ້ນະ ມີແຕ່ FC ແຟນຄລັບຈະໜີໄປ ຈະຫ່າງໄປ. ພໍ່ພູກໍເລີຍວ່າ ເສຍພວກມຶງໄປຈັກກີ່ຮ້ອຍຄົນ ບໍ່ເສຍດາຍ ໄປໂລດ ຄັນຄິດແນວນັ້ນນະ. ເຫັນບໍ່ລະ? ຢາກໃຫ້ທຸກຄົນໄປຟັງຈາກປາກພໍ່ພູວ່າ ເວົ້າແນວນີ້ແທ້ບໍ່? ຕອບແນວນີ້ແທ້ບໍ່? ເຄລຍປະເດັນດຣາມາ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ກໍໄປ ໄມ່ຕ້ອງຢູ່ດ້ວຍກັນຫຼອກຄັບ ເນາະ ມັນຈະຄ່ອຍມີຄວາມສຸກຄັບ ໄປມີຄວາມສຸກ ຄຸນຈະໄປມີຄວາມສຸກກັບໃຄ ຄຸນກໍໄປ ຄຸນໄມ່ຕ້ອງຢູ່ນະຄັບ. ພໍເຮົາອອກມາພູດ ຄຸນກໍບອກວ່າເປັນປະເດັນດຣາມາ ຫາແຕ່ເລື່ອງດຣາມາມາພູດ ພໍເຮົາໄມ່ພູດ ຄຸນກໍຫາແຕ່ເລື່ອງມາພູດ. ຢ່າງບອກວ່ານ້ອງທິດາລາວ ຄືບໍ່ເຫັນມັນກາບແມ່ມັນຈັກເທື່ອວະ? ມັນໝາຍເຖິງຄວາມວ່າຈັ່ງໃດວະ? ພູດແບບນີ້ເລີຍນະຄັບ. ພໍເຮົາອອກມາພູດ ກໍບອກວ່າໄມ່ຮູ້ນະ ໄມ່ຮູ້ໃຄຜິດໃຄຖືກ ແຕ່ກຳຂອງແມ່ມັນແຮງນະ. ເຮົາກໍອະທິບາຍໃຫ້ຟັງວ່າ ໃຊ່ ກຳທີ່ຄົນໄມ່ເຄົາລົບພໍ່ແມ່ ຄົນທີ່ທຳຮ້າຍພໍ່ແມ່ ຄົນທີ່ໄມ່ກະຕັນຍູຕໍ່ພໍ່ຕໍ່ແມ່ເນີ້ຍ ມັນແຮງ. ເພາະເຮົາກໍຈະອົບຮົມສັ່ງສອນລູກເຮົາຕະຫຼອດເວລາວ່າ ໃຫ້ມີຄວາມສຳນຶກໃນບຸນຄຸນຂອງພໍ່ຂອງແມ່ ລົ້ນຟ້າເຫຼືອແຜ່ນດິນ. ເຮົາກໍພູດຕະຫຼອດ ເຮົາກໍອອກມາພູດຕະຫຼອດ. ພໍເຮົາມາພູດຄຳນີ້ກໍບອກວ່າ ເອົາ ຄູບາພູຫາແຕ່ເລື່ອງດຣາມາມາເວົ້າ ແບບນີ້ເອັຟຊີຊິໜີໝົດ ກໍໜີໄປຊິ ຢາກໜີກໍໜີໄປ ບໍ່ໄດ້ວ່າຄັບ. ຖ້າການທີ່ເຮົາອອກມາອະທິບາຍແລ້ວກາຍເປັນປະເດັນດຣາມາ ອ້າວ ມາກໍມາຊິວະ. ຖ້າຄົນທີ່ມັນຈິງໃຈຕໍ່ກັນເນີ້ຍ ມັນຈະຕ້ອງເຂົ້າໃຈນະຄັບ ມັນຈະຕ້ອງເຂົ້າໃຈວ່າຄົນທີ່ມັນຮັກລູກ ຄົນທີ່ຫ່ວງລູກ ຄົນທີ່ມັນປົກປ້ອງລູກ ແລ້ວທຳໃຫ້ສັງຄົມລັງກຽດ ກໍເອົາຊິ ພີ່ນ້ອງ 5-6 ແສນຄົນ ເກືອບລ້ານ ຖ້າຈະຂາດຄຸນມຶງສັກຄົນໜຶ່ງໄປເນີ້ຍ ຫຼືຈະຂາດໄປສັກ 10 ຄົນ 100 ຄົນ 1000 ຄົນເນີ້ຍ ກໍໄມ່ເປັນໄລຄັບ. ຄົນທີ່ຄິດວ່າຄົນຮັກລູກຫ່ວງລູກ ກາຍເປັນຄົນບໍ່ດີ ເອົາຊິ ໄປເລີຍນະຄັບ. ເພາະບ້ານສີວິໄລເນີ້ຍ ກວ່າມັນຈະເຕີບໂຕມາໄດ້ເທົ່ານີ້ເນີ້ຍ ມັນເຕີບໂຕມາໄດ້ດ້ວຍຄວາມຮັກ ທີ່ພີ່ນ້ອງມີຄວາມຮັກ ຮັກແພງ ມອບຄວາມບໍລິສຸດໃຈມາ. ທຸກຄົນຫຼໍ່ຫຼອມໃຫ້ບ້ານສີວິໄລເຕີບໂຕຂຶ້ນມາໄດ້ ມີພໍ່ມີແມ່ ມີພີ່ມີນ້ອງຂຶ້ນມາ 5 ແສນ 6 ແສນຄົນ 7 ແສນຄົນ. ເຫັນບໍ່ ເອັຟຊີ ແຟນຄລັບ? ສຳລັບຂ້ອຍກໍຄິດຄືພໍ່ພູໃດ໋. ອັນເລັກໆນ້ອຍໆນະ ບໍ່ຄວນຈະໄປຈັບຜິດກັນ. ມັນຜ່ານໄປແລ້ວ ໃຫ້ມັນຜ່ານໄປ. ຊົມແຕ່ນ້ອງມີສຳມາຄາລະວະ ກາບພໍ່ເຖົ້າແມ່ເຖົ້າ ຍົກສູງໂຕນັ້ນຂຶ້ນມາວ່ານ້ອງເປັນຄົນດີ ເປັນຄົນກະຕັນຍູ ແລ້ວກໍແລ້ວ. ຕັ້ງໄປຫາແນວທີ່ເລັກໆນ້ອຍໆ ມັນບໍ່ແມ່ນຄວາມຜິດ ກໍຢາກເຮັດໃຫ້ມັນເປັນຄວາມຜິດຂຶ້ນມາຈົນໄດ້ ໃຫ້ມັນກໍ່ເປັນປະເດັນດຣາມາ ມາໂຈມຕີບ້ານສີວິໄລໄປ. ພໍ່ພູກໍຂອງຂຶ້ນແຫຼະ. ເປັນຫຍັງຕ້ອງໄປຈັບຜິດກັນຂະໜາດນັ້ນ? ຄັນເຈົ້າບໍ່ພໍໃຈເບິ່ງ ເຈົ້າບໍ່ຢາກເບິ່ງ ເຈົ້າໄປໂລດ. ຫຼືເຈົ້າຊິເອົາພັກເອົາພວກເອົາວົງຕະກຸນເຈົ້າທີ່ຕິດຕາມບ້ານສີວິໄລຈັກ 100 ຄົນ ກໍເອົາໄປໜີໄປໂລດ 100 ຄົນ. ໜີໄປ ພໍ່ພູວ່າບໍ່ເສຍດາຍ. ດີກວ່າຈະເອົາພວກເຈົ້າຈັກ 100 ຄົນນີ້ຢູ່ໃນນີ້ໄວ້ ແລ້ວມາສ້າງປະເດັນດຣາມາໃຫ້ຄອບຄົວສີວິໄລມັນຫຍຸ້ງຍາກຂຶ້ນຕື່ມ. ບໍ່ເອົາ ພໍ່ພູວ່າໂສບໍ່ເອົາ ໄປໂລດ. ລາວເວົ້າຖືກຈິດໃຈລາວນີ້ຄືຂ້ອຍເລີຍ ເຖິງວ່າລາວເປັນຄົນທີ່ບໍ່ຄ່ອຍປາກ ບໍ່ຄ່ອຍອັດຄົນອື່ນ ແຕ່ຖ້າເບິ່ງແລ້ວມັນເຫຼືອອົດເຫຼືອທົນ ກໍຈຳເປັນຕ້ອງໄດ້ປ່ອຍຂອງອອກມາ. ທ່ານຜູ້ຊົມ ສຳລັບເອັຟຊີແຟນຄລັບໄດ້ເຫັນ ພັດຜ່ານມາເຫັນຄລິບນີ້ແລ້ວ ຢູ່ທັງຝັ່ງລາວຝັ່ງໄທ ພວກເຈົ້າມີຄວາມຮູ້ສຶກແນວໃດ? ຄອມເມັນກັນມາກໍແລ້ວກັນເນາະ. ສຳລັບຄລິບນີ້ກໍໜ້າຈະຝາກຝັງເອົາໄວ້ສ່ຳນີ້ແຫຼະ ຍັງບໍ່ທັນໄດ້ກິນເຂົ້າສວຍ. ຈົບຄລິບນີ້ແລ້ວກໍຊິແລ່ນໄປຊື້ຂອງກິນມາກິນເຂົ້າກ່ອນເດີ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.